ଆଜ୍ଞା? ହଁ। ଆଉ ଇଏ ଯାଇଥିଲ ପୁଣି ସ୍କୁଲକୁ, ପିଲାର କଣ ତାର? ପିଲାର ମାର୍କ କମେଇ ଦେଲେନି କି? ହଁ, ଶୁଣିଲି ମାର୍କ କମିଲା, ଯାଇଥିଲ ପୁଣି। ହିଷ୍ଟ୍ରିରେ 10 ମାର୍କ ପରୀକ୍ଷା କଲେ, ହଁ। ଆକୁ 4 ଦେଇଛି ତୁ ବୁଝଛ? କି? ମୁଇଁ ପିଲା କହିଲା, ଇତିହାସର ପରୀକ୍ଷା ହେଲା ବାବା, 4 ମାର୍କ ଦେଇଛନ୍ତି ବୋଇଲା। ତୁଇ କରେକ୍ଟ ଲେଖିଛୁ କି ମୁଁ ପଚାରିଲି। ହଁ। ସବୁ ଠିକ ଲେଖିଛି ବାପା ବୋଇଲା। ହଁ। ହେଲେ ମୁଇଁ ଛାଡ଼ିଆ ପିଲା କି? ହଁ। ମୁଇଁ ଛାଡ଼ିଆ ପିଲା କହୁନ? ନାଇଁ, ନାଇଁ। ମୁଁ ଯାଇକିରି କିଛି ବୋଇଲେ, ବହି ଆଣେ ବୋଇଲେ। ଇତିହାସ ବହିର ସେ କ୍ୱେଶ୍ଚିନ୍‌ର ଆନ୍ସର ସବୁ ମୁଇଁ ନିଜେ ଦେଖିଲି। କରେକ୍ଟ ଲେଖିଛି। କରେକ୍ଟ ଲେଖିଛି? କରେକ୍ଟ ବୋଇଲେ ବହି ସାଙ୍ଗେ ମୁଇଁ ଦେଖିକିରି, ଦେଖି ଦେଖିକିରି, ହଁ, ଧରିକିରି ଗଲି ସ୍କୁଲକୁ। ହଁ। ଯାଇକି ହେଡମାଷ୍ଟରକେ ପଚାରିଲି। ହଁ। ହେଡମାଷ୍ଟର ବୋଇଲା ମିଟିଂ ଡାକ ବୋଇଲେ। ପ୍ୟାରେଣ୍ଟସ୍ ନା? ହଁ, ହଁ। ମିଟିଂ ଡାକିଲେ, ସବୁ ମାଷ୍ଟର ବସେଇଲେ। କିସ ଲାଗେ ଆମ ପିଲାକୁ ଇତିହାସରେ 4 ମାର୍କ କେମିତି ହେଲା 10ରୁ? ପେପର ଦେଖିଲ ନା ତମେ ଭଲସେ? ପେପରର ପୁରା ଜେରକ୍ସ ମଗେଇଲେ ମୁଁ। ହଁ, ହଁ। ଆମ ପିଲା କରେକ୍ଟ ଲେଖିଛି ଜାଣିଛ ନା? ତିନିଟା କ୍ୱେଶ୍ଚିନ୍‌ର 2 2 ମାର୍କ ଥିଲା ହେ। କିସ୍ କିସ୍ ଲେଖିଛି କେନ୍ କୁହ ତ ଟିକେ? 6 ମାର୍କ କାଟି ଦେଇଛନ୍ତି ହେ। କିସ୍ କି? ହଁ। ଯୋଉ ରାଙ୍ଗ ହେଇଗଲା ଯୋଉଟା। ଆମ ପିଲା ଠିକ ଲେଖିଛି। ହଁ। 1 ନମ୍ବର କ୍ୱେଶ୍ଚିନ୍ କଣ ପଚାରିଥିଲା ବୋଇଲେ, ପ୍ରଥମ ବିଶ୍ୱଯୁଦ୍ଧ, ହଁ, କେବେ ଆରମ୍ଭ ହେଇଥିଲା, କେବେ ସରିଲା, ତା ବିଷୟରେ ବର୍ଣ୍ଣନା କର ବୋଇଲା। ହଁ। ଆମ ପିଲା କରେକ୍ଟ ଲେଖିଛି ଜାଣିଛ ନା? କିସ୍ ଲେଖିଛି? ଇତିହାସ ବହି କାଢି ଦେଖ, କରେକ୍ଟ ଅଛେ। ଆମ ପିଲା ଲେଖିଛି, ପ୍ରଥମ ବିଶ୍ୱଯୁଦ୍ଧ ଆମ ଇତିହାସ ବହିର 31 ପେଜ ଷ୍ଟାର୍ଟ ହେଲା, 32 ପେଜ ସେକେଣ୍ଡ ପାରାଗ୍ରାଫରେ ସରିଗଲା। କରେକ୍ଟ ନାଇଁ କି? ମୁଁ ଇତିହାସ ବହି କାଢି ଦେଖିଥିଲି ଜାଣିଛ ନା? ହଇ ହେ ବାବୁ, ହଁ। ଇତିହାସ ସେ ଯୋଉ କହିଲାନି କି, ତା ବିଷୟରେ ବର୍ଣ୍ଣନା କର, ମାନେ ସେ ଯୁଦ୍ଧ ବିଷୟରେ ଲେଖିବାର ଅଛି, କୋଉ ପେଜରେ ଷ୍ଟାର୍ଟ ହେଲା, କୋଉ ପେଜରେ ସରିଲା, ସେଟା ନାଇଁ। ପେଜ ଲେଖିବାନି କି? ନାଇଁ। ସେଟା ପାଇଁ ତାଙ୍କୁ ଗାଳି କଲେ ମାଷ୍ଟର ମାନେ। ଆଉ ଗାଳି କରିବେ ନାଇଁ। ଆଉ ଗୋଟେ କ୍ୱେଶ୍ଚିନ୍ କିଛି ଲେଖିଥିଲା? ଆଉ ଗୋଟେ କିସ? ଲେଖିଲା କୁତୁବ ମିନାର ଉଚ୍ଚତା କେତେ ପଚାରିଲା। ହଁ। ହଇଆ, କୁତୁବ ମିନାର ଉଚ୍ଚତା ବୋଇଲା ବହି ନାଇଁ। ଇଟା ମାନେ ତମେ କହିବ ନାଇଁ। ହଁ। ତମେ ମୋର ଏଗେନଷ୍ଟ କରିବ ନାଇଁ। ହଁ। କରେକ୍ଟ କହିଲି ଜାଣିଛ ନା ନାଇଁ? କେତେ? 6 ଇଞ୍ଚ ଲେଖିଛି ଆମ ପିଲା। ହେ? 6 ଇଞ୍ଚ, 6 ଇଞ୍ଚ ନାଇଁ କି? 6 ଇଞ୍ଚ କିଏ? ସେଟା ସବୁଠୁ ବଡଟା ପରା, କୁତୁବ ମିନାର ଏଡେଟା 6 ଇଞ୍ଚ ଲମ୍ବା। ମୁଇଁ ବହି ନେଇକିରି ସ୍କେଲ ନେଇକି ମାପିଲି, ସେ ବହିରେ ଚିତ୍ର ଦେଇଛି ନା? ହଁ। ମାପିଲା ବେଳେ ସମାନ 6 ଇଞ୍ଚ ଆଇଲା। ହେଲେ ଆମ ପିଲା କରେକ୍ଟ ଲେଖିଛି ନା ନାଇଁ ମତେ କୁହ? ହଇ ହେ ବାବୁ, ହଁ। କୁତୁବ ମିନାର ଉଚ୍ଚତା 6 ଇଞ୍ଚ ନାଇଁ ଇଏ, 72। 72 ମିଟର। ଓ, 70। ବହିର ମାପ ନାଇଁ, ତାର ଅରିଜିନାଲ ମାପ, ସେଟା ଏଡେ ବଡଟା। 72 ନା 73 ବୋଲି କଣ କହିଲା ହେ? ହଇ ବାବୁ, ଯେ 6 ଇଞ୍ଚ ନାଇଁ ବାବୁ, ତମେ ପେନ୍ ଖାତା ଧରି ମାପିଲେ ହବ କି? ସେ ବହିର ଚିତ୍ର କି ପାଇଁ ଦେଲା ଟିକେ ହେଲେ? ସେଟା ଏକ୍ସାମ୍ପଲ ଦେଲା, ଜାଣିପାରିବେ ପିଲା ଦେଖିଲେ। ଆମ ପିଲା କେମିତି ଜାଣିବ? ମୁଇଁ ତ ଜାଣିପାରିଲିନି। ମୁଇଁ ସ୍କେଲ ପକେଇ ମାରୁ 6 ଇଞ୍ଚ ଆଇଲା। ହେଲେ ସେଟା ଆହୁରି ଗାଳି କଲେ ମତେ। କରିବେନି କି ଆଉ? ମାତ୍ର ମୁଇଁ ଫାଷ୍ଟ ମାଷ୍ଟର ପାଣି ପିଇଦେଲି ନା। ହଁ। ଆମ ପିଲାର କେମିତି ରାଙ୍ଗ ହେଲା ବୋଲିକି। ଆଉ 3 ନମ୍ବର କ୍ୱେଶ୍ଚିନ୍ ଥିଲା। ହଁ। ଇଏ କଣଟା ଗୋଟେ ପାସରି ଗଲେ। 3 ନମ୍ବର ଆମ ପିଲା ଲେଖିଥିଲା କରେକ୍ଟ। ହଁ, ହଁ। ଆକବରଙ୍କ ବିଷୟରେ ଯାହା ଜାଣ ଲେଖ ବୋଲି ପଡିଲା। ବାବା, ଏଟା କିସ ଲେଖି ଆଇଲା ବାବୁ? କରେକ୍ଟ ଲେଖିଲା ହେ। କିସ? ଆମ ପିଲା ଲେଖିଛି, ଆକବରଙ୍କ ବିଷୟରେ ଯାହା ଜାଣ ଲେଖ, ପ୍ରଶ୍ନ ଲେଖିଦେଲା। ହଁ। ଉତ୍ତର ଲେଖିକି କରେକ୍ଟ ଲେଖିଲା। କିସ? ଆକବର ବର୍ତ୍ତମାନ ସଂସାରରେ ନାହାନ୍ତି, ସେ ମରି ଯାଇଛନ୍ତି ବୋଲି ଲେଖିଲା। ଠିକ ନା ନାଇଁ ମତେ କୁହ? ଆଇରେ ତୁଇ ଦେବା କଥା ନା? ଏଇଥର ପିଲାକୁ ଶୂନ ମାରିକି ଫେଲ କରିଦବା କଥା। ବୋଇଲେ ଇଟା ରାଙ୍କେ? ହଇ ହେ, ଅକବର କେବେ ମରଲା ବୋଇଲେ, ସେବେ ଯିଏ ମରିଥିଲା, ଯୋଉ ଡେଟ୍‌ରେ ମରିଥିଲା, ହଁ। ଏବେ ଯେମିତି ଗାନ୍ଧୀ ଜୟନ୍ତୀ ଛୁଟି ହଉଛି କେବେ? ଅକ୍ଟୋବର 2। 2। ହଁ, ସେମିତି ଏକା ତାଙ୍କେ କେବେ ମରିଥିଲେ ସେ ଅକବର, ସେ ଡେଟ୍ ଲେଖିବା କଥା। ଅକବର ମରି ଯାଇଛନ୍ତି, ସବୁ ଜାଣିଛନ୍ତି ମରି ଯାଇଛନ୍ତି। ଓ, ସିନ୍ତି ଏଇଟା ରାଙ୍ଗ ନାଇଁ କି? ଆଉ ସବୁ ବେକାର ଯାକ ମାତ୍ରେ ପାଣି ପିଇଦେଲେ। ହଁ। ଲାଷ୍ଟ ସବୁ ମାଷ୍ଟର ମିଶି ମତେ ପାଣି ପିଇଦେଲେ, ଜାଣିଛ ନା ନାଇଁ? ହଁ। ତାପରେ ଇଂଲିଶରେ ମତେ ରେସ୍ପେକ୍ଟ ଦେଲେ। ହଁ। ଆଉ ଗେଟ୍ ଆଉଟ୍, ଗେଟ୍ ଆଉଟ୍ ବୋଇଲାରୁ ମୁଁ ବୋଇଲି ଧନ୍ୟବାଦ ବୋଲି ପଳେଇ ଆଇଲି। ଆହା, ଏତେ ସୁନ୍ଦର ରେସ୍ପେକ୍ଟ ଦେଲେ କି? ଦେଲେ, ଇଂଲିଶରେ। ତାର ଅର୍ଥ ଜାଣିଛ ନା? ମତେ କି ଅର୍ଥ ଲୋଡ଼ା? ଆମକୁ ରେସ୍ପେକ୍ଟ ଦେଲେ ଲୋଡ଼ା ନା? ତୁନି ଦାଣ୍ଡକୁ ଯା ବୋଇଲେ। ହଁ? ହଁ। ଏମିତି କହିଲେ କି? ବାବୁ, ବଡ ଜାଟିକା ତମେ। ଏମିତି କାହା କହିବନି। ରୁହ, ରୁହ।